ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ପହେଲା ମୁଖିଆ ଖବର। ପିଏମ୍ କିଷାନ ସମ୍ମାନ ନିଧି ଯୋଜନାକେ ଆଉ 5 ବଛର ବଢ଼ାବାର୍ ଲାଗି କେନ୍ଦ୍ର କ୍ୟାବିନେଟ୍‌ର ନିଷ୍ପତ୍ତି। ରାଜ୍ୟର ଆଇନ ଶୃଙ୍ଖଳା ସ୍ଥିତି, ଶିଳ୍ପାୟନର ବିକାଶ ବାବଦେ ସ୍ୱରାଷ୍ଟ୍ର ମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା କଲେ ମୁଖ୍ୟମନ୍ତ୍ରୀ। ବଏଡ଼ ଲାଗି 15ଟା ଜିଲ୍ଲାର 7 ଲାଖ୍‌ନୁ ଅଧିକା ଲୋକ୍ ପ୍ରଭାବିତ। ହୀରାକୁଦ ଜଲଭଣ୍ଡାରନୁ 22ଟା ଗେଟ୍ ଦେଇକରି ଛଡ଼ା ଯାଉଛେ ବଏଡ଼ ପାଏନ୍। ଆଉର୍ ଭୁବନେଶ୍ୱରନୁ ଆଏବା 5 ତାରିଖନୁ ମୂଲ୍ ହେବା ବ୍ରିକ୍ସ ଭାରତ ଅଧ୍ୟକ୍ଷତା ଥି ଶିକ୍ଷା ସମ୍ମିଳନୀ। ଏଥର ପୂରା ଖବର। କେନ୍ଦ୍ର କ୍ୟାବିନେଟ୍ ଆଏଜ୍ ପ୍ରଧାନମନ୍ତ୍ରୀ କିଷାନ ସମ୍ମାନ ନିଧି ଯୋଜନାକେ 2026-27ନୁ 2030-31 ତକ୍ ଜାରି ରଖବାର୍‌କେ ଅନୁମୋଦନ ଦେଇଛେ। ଇ 5 ବଛର ଲାଗି ମୋଟ 3,15,000 କୋଟି ଟଙ୍କା ଖର୍ଚ୍ଚା କରାଯିବା। କେନ୍ଦ୍ର ସୂଚନା ଆଉ ପ୍ରସାରଣ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ ଇ ବାବଦେ ସୂଚନା ଦେଇକରି କହିଛନ୍। पीएम किसान योजना को और आगे एक्सटेंशन दिया गया। प्रोग्राम में देश के किसानों को क्रॉप साइकिल के हिसाब से बेनिफिट दिया जाता है। साल में तीन बार 2000 रुपए का सपोर्ट, इनकम सपोर्ट दिया जाता है। ये सारा का सारा bank account, direct benefit transfer bank account में जाता है। ये कंप्लीट आगे बढ़ाया जाएगा। ପିଏମ୍ କିଷାନ ଯୋଜନା ଜରିଏ ଡିବିଟି ଜରିଏ ଯୋଗ୍ୟ ଚାଷୀ ପରିବାରକେ ସମିଆ ଅନୁସାରେ ସାହାଯ୍ୟ ଦିଆଯାଉଛି। ଏବ୍ ତକ୍ 23ଟା କିସ୍ତି ଥି 4,47,000 କୋଟି ଟଙ୍କା ସିଧାସଳଖ ଚାଷୀମାନଙ୍କର ବ୍ୟାଙ୍କ ଖାତାକେ ପଠାଯାଇଛି। ଇ ସାହାଯ୍ୟ ଚାଷୀମାନଙ୍କୁ ବିହନ, ସାର, ଜଳସେଚନ ଆଉ ଚାଷ ଯନ୍ତ୍ରପାତି ଘିନବାର୍ ଲାଗି ସାହାଯ୍ୟ କରୁଛି। ଇତାର ସହିତ କେନ୍ଦ୍ର କ୍ୟାବିନେଟ୍ ଉପକୂଳ ଅନ୍ୱେଷଣ ଯୋଜନା ସମୁଦ୍ର ମନ୍ଥନକେ ଭିଲ୍ ଅନୁମୋଦନ ଦେଇଛି। 2030-31 ଆର୍ଥିକ ବଛର ତକ୍ ଇ ଯୋଜନା କାର୍ଯ୍ୟକାରୀ ଲାଗି ମୋଟ 84,084 କୋଟି ଟଙ୍କା ଖର୍ଚ୍ଚା କରାଯିବା ବୋଲି ମନ୍ତ୍ରୀ ଶ୍ରୀ ବୈଷ୍ଣବ ସୂଚନା ଦେଇଛନ୍। ଭିନ୍ ଭିନ୍ ପ୍ରସଙ୍ଗକେ ନେଇକରି ଆଏଜ୍ ସଂସଦନ ବିରୋଧୀ ସଦସ୍ୟମାନଙ୍କର ହୋ ହଲ୍ଲା ଲାଗି ଗୃହ କାର୍ଯ୍ୟ ବାଧାପ୍ରାପ୍ତ ହେଇଥିଲା। ପରିସ୍ଥିତି ଥି କେନ୍ସି ପ୍ରକାରର ସୁଧାର ନାଇଁ ଆସବାରନୁ ଦୁହି ସଦନକେ ଆଏଜ୍ ଦିନକର ଲାଗି ମୁଲତବୀ ରଖାଯାଇଛି। ମଧ୍ୟାହ୍ନର 12 ବଜେ ପହେଲା ମୁଲତବୀ ଉତରୁ ଲୋକସଭାନ ଅଧ୍ୟକ୍ଷତା କରୁଥିବାର ଦିଲୀପ ସାଇକିଆ ଆଲୋଚନା ଲାଗି ଜନ୍ମ ମୃତ୍ୟୁ ପଞ୍ଜୀକରଣ ସଂଶୋଧନ ବିଲ୍ 2026କେ ଗ୍ରହଣ କରିଥିଲେ। ଗୃହ ରାଷ୍ଟ୍ରମନ୍ତ୍ରୀ ନିତ୍ୟାନନ୍ଦ ରାୟ ହୋ ହଲ୍ଲା ଭିତରେ ଇ ବିଲ୍ ଉପସ୍ଥାପନ କରିଥିଲେ। ହେଲେ କେନ୍ସି ଆଲୋଚନା ନାଇଁ ହେଇକରି ବିଲ୍ ଗୃହନ ମଞ୍ଜୁରୀ ଲାଭ କରିଥିଲା। ଇ ବିଲ୍ ଥି ଜନ୍ମ ମୃତ୍ୟୁ ପଞ୍ଜୀକରଣ ବିଧି ବ୍ୟବସ୍ଥାକେ ଅଏତକା କଡ଼ାକଡ଼ି କରାଯାଇଛି। ଠିକ୍ ସମିଆ ଥି ଲୁକ୍‌କୁ ଜନ୍ମ ଆଉ ମୃତ୍ୟୁ ବାବଦ ରିପୋର୍ଟ ଦେବାର୍‌କେ ଇଥି ବ୍ୟବସ୍ଥା ରହିଛେ। ସଂଶୋଧନ ଅନୁସାରେ ଯଦି ଜନମ୍ କି ମୃତ୍ୟୁର ବଛରେ ଉତରୁ ଆଉ 2 ବଛର ଆଘନୁ ରେଜିଷ୍ଟ୍ରାରଙ୍କର ନିକେ ପଞ୍ଜୀକରଣ ଲାଗି ଆସବା ବେଲେ ସେ କ୍ଷେତ୍ର ଥି ଜିଲ୍ଲା ମାଜିଷ୍ଟ୍ରେଟ୍, ଉପଖଣ୍ଡ ମାଜିଷ୍ଟ୍ରେଟ୍ ନାହେଁ ତ ଜିଲ୍ଲା ମାଜିଷ୍ଟ୍ରେଟଙ୍କର ତରଫୁ ଅଧିକୃତ ଏକ୍ଜିକ୍ୟୁଟିଭ ମାଜିଷ୍ଟ୍ରେଟଙ୍କର ଅନୁମୋଦନ ଦରକାର ହେବା। ଯଦି ଇଟା 2 ବଛର ଉତରୁ ପଞ୍ଜୀକରଣ ଲାଗି ଆଏବା ବେଲେ ପହେଲା ଶ୍ରେଣୀ ବିଚାର ବିଭାଗୀୟ ମାଜିଷ୍ଟ୍ରେଟଙ୍କର ଅନୁମୋଦନ ଦରକାର ହେବା। ରାଜ୍ୟସଭାନ ଆଏଜ୍ ଭିନ୍ ଭିନ୍ ପ୍ରସଙ୍ଗ ଥି ଦସ୍ତାବେଜ ଉପସ୍ଥାପନ କରାଯାଇଥିଲା। ଗ୍ରାମୀଣ ବିକାଶ ଆଉ ପଞ୍ଚାୟତୀରାଜ ବାବଦ ଯୁଗ୍ମ କମିଟି ରିପୋର୍ଟ ରାଜ୍ୟସଭାନ ଉପସ୍ଥାପିତ ହେଇଥିଲା। କେନ୍ଦ୍ର ସୂଚନା ଆଉ ପ୍ରସାରଣ ରାଷ୍ଟ୍ରମନ୍ତ୍ରୀ ଡକ୍ଟର ଏଲ୍ ମୁରୁଗନ ବିଭାଗୀୟ ସଂସଦୀୟ କମିଟିର 22 ନମ୍ବର ରିପୋର୍ଟ ବାବଦେ ସୂଚନା ଦେଇକରି ମିଛ୍ ଖବର ପ୍ରସାରଣ ବନ୍ଦ କରବାର୍ ଲାଗି ଭିନ୍ ଭିନ୍ ପଦକ୍ଷେପ ବାବଦେ ଗୃହକେ ଜନେଇଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ନୂଆଦିଲ୍ଲୀନ ସ୍ୱରାଷ୍ଟ୍ରମନ୍ତ୍ରୀ ଅମିତ ଶାହଙ୍କୁ ଆଏଜ୍ ଭେଟିକରି ରାଜ୍ୟର ଆଇନ ଶୃଙ୍ଖଳା ପରିସ୍ଥିତି ବାବଦେ ଆଲୋଚନା କରିଛନ୍। ତାର୍ ଉତରୁ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କେନ୍ଦ୍ର ରେଲ୍, ସୂଚନା ଆଉ ପ୍ରଯୁକ୍ତି ବିଦ୍ୟା ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବଙ୍କୁ ସୌଜନ୍ୟମୂଲକ ସାକ୍ଷାତ କରିକରି ରାଇଜେ ରେଲ୍ ଭିତ୍ତିଭୂମିର ବିକାଶ, ନୂଆ ରେଲ୍ ଲାଇନ୍ ପ୍ରକଳ୍ପର କାର୍ଯ୍ୟକାରିତା ଆଉ ଯୋଗାଯୋଗ ବ୍ୟବସ୍ଥାର ସୁଦୃଢ଼ୀକରଣ ନେଇକରି ଆଲୋଚନା କରିଥିଲେ। ସାମାଜିକ ଗଣମାଧ୍ୟମ ଥି ଇ ବାବଦେ ପୋଷ୍ଟ କରିକରି ଶ୍ରୀ ମାଝୀ କହିଛନ୍, ଆଞ୍ଚଲିକ ଆଉ ଶିଳ୍ପାଞ୍ଚଳ ସଂଯୋଗୀକରଣକେ ଅଏତକା କ୍ରିୟାଶୀଳ କରିକରି ଆର୍ଥିକ ପ୍ରଗତିକେ ତୁର୍ତି କରବାରଟା ସରକାରଙ୍କର ମୂଳ ଉଦ୍ଦେଶ୍ୟ ଆଏ। କେନ୍ଦ୍ର ସରକାରଙ୍କର ସହଯୋଗ ଥି ଗୁଟେ ବିକଶିତ ଆଉ ସମୃଦ୍ଧ ଓଡ଼ିଶା ଗଠନ ଦିଗେ ସରକାର ଆଗକେ ଚାଲିଛନ୍ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏବା 3ନୁ 5 ତାରିଖ ତକ୍ ଓଡ଼ିଶା ଗସ୍ତ ଥି ଆସବାର କାର୍ଯ୍ୟସୂଚୀ ରହିଛି। ଇ ଅବସରେ 4 ତାରିଖ ସକାଲ ବେଲା ରାଷ୍ଟ୍ରପତି ଭୁବନେଶ୍ୱର ରେଲ୍ ଷ୍ଟେସନନୁ ଟ୍ରେନ୍ ଥି ବ୍ରହ୍ମପୁରକେ ଯିବେ। ଇତାକେ ନଜର ଥି ରଖିକରି ରାଷ୍ଟ୍ରପତିଙ୍କର ଗସ୍ତକେ ସୁରକ୍ଷିତ, ସୁବ୍ୟବସ୍ଥିତ ଆଉ ଶୃଙ୍ଖଳିତ ଭାବେ ସମ୍ପୂର୍ଣ୍ଣ କରବାର୍ ଲାଗି ପୁଲିସ ମହାନିର୍ଦ୍ଦେଶକ ଯୋଗେଶ ବାହାଦୁର ଖୁରାନିଆଙ୍କର ଅଧ୍ୟକ୍ଷତା ଥି ଆଏଜ୍ ଗୁଟେ ଉଚ୍ଚସ୍ତରୀୟ ପ୍ରସ୍ତୁତି ବୈଠକ ହେଇଯାଇଛେ। ବୈଠକ ଥି ସୁରକ୍ଷା ବ୍ୟବସ୍ଥାକେ ଅଏତକା ପ୍ରାଥମିକତା ଦେବାର ସହିତେ ସବୁ ବିଭାଗ ଭିତରେ ତାଲମେଲ ରଖିକରି କାମ କରବାର୍‌କେ ବରିଷ୍ଠ ପୁଲିସ ଅଧିକାରୀମାନଙ୍କୁ ଡିଜିପି ନିର୍ଦ୍ଦେଶ ଦେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ବଏଡ୍ ବାଗିର୍ ବିପଦ ସମିଆଥି ଫି ନାଗରିକଙ୍କର ପାସ୍କେ ସାହାଜ୍ ପହୁଞ୍ଚାବାରଟା ସରକାର ପୂରାପୂରି ପ୍ରତିଶ୍ରୁତିବଦ୍ଧ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ପ୍ରଭାବିତମାନଙ୍କର ସୁରକ୍ଷା ଉପରେ ଜୋର ଦେଇକରି ଶ୍ରୀ ମାଝୀ କହିଛନ୍, ଲୁକର୍ ଜୀବନ ଆଉ ସୁରକ୍ଷାକେ ସରକାର ସର୍ବୋଚ୍ଚ ପ୍ରାଥମିକତା ଦଉଛନ୍। ଜଲବନ୍ଦୀ ଅଞ୍ଚଲନୁ ଲୋକମାନକୁ ତୁର୍ତି ଉଦ୍ଧାର କରାଯିବାର ସହିତେ ଆଶ୍ରୟସ୍ଥଲୀମାନକେ ରନ୍ଧା ଖାଇବାର, ସଫା ପିଇବାର ପାଏନ୍ ଆଉ ସ୍ୱାସ୍ଥ୍ୟ ସେବା କେନ୍ଦ୍ର ଜରିଏ ଜରୁରୀ ଚିକିତ୍ସା ସୁବିଧା ପୁହଞ୍ଚା ଯାଉଛେ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଆଏବାକାଇଲ୍ ସକାଲ ବେଲା ଆକାଶ ମାର୍ଗନୁ ବଏଡ୍ ପ୍ରଭାବିତ ଜିଲ୍ଲାମାନକର ପରିଦର୍ଶନ କରବେ। ରାଇଜେ ବନ୍ୟା ସ୍ଥିତିକେ ନେଇକରି ରାଜସ୍ୱ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀଙ୍କର ଅଧ୍ୟକ୍ଷତାଥି ଭୁବନେଶ୍ୱର ଲୋକସେବା ଭବନନ ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଉତରୁ ଗଣମାଧ୍ୟମକେ ସୂଚନା ଦେଇକରି ଶ୍ରୀ ପୂଜାରୀ କହିଛନ୍, ବଏଡ୍ ଲାଗି 15ଟା ଜିଲ୍ଲାର 57ଟା ବ୍ଲକ, 446ଟା ପଞ୍ଚାୟତ, 1362ଟା ଗାଁ ଆଉ 11ଟା ପୌରାଞ୍ଚଳ ପ୍ରଭାବିତ ହେଇଛେ। ମୋଟ 7,91,846 ଲୋକ୍ ଇଥି ପ୍ରଭାବିତ ହେଇଛନ୍। ଜଲବନ୍ଦୀ ଅବସ୍ଥାଥି 2,68,943 ଜନ୍ ରହିଥିବାର ବେଲେ 21,380 ଏକର ଚାଷ ଜମି କ୍ଷତିଗ୍ରସ୍ତ ଆଉ 700 ଘର୍ ଭାଙ୍ଗିଥିବାର ଜଣାପଡ଼ିଛେ। 647ଟା ଆଶ୍ରୟସ୍ଥଳୀନ ପ୍ରଭାବିତ ଲୋକକୁ ସ୍ଥାନାନ୍ତରିତ କରାଯାଇଛେ। ମହାନଦୀକେ ଛାଡ଼ିଦେଲେ ବାକି ସବୁ ନଦୀନ ବିପଦ ସଂକେତ ତଲେ ପାଏନ୍ ଯାଉଛି। ବଏଡ୍ ପାଏନ୍ କମବାର ତକ୍ ପ୍ରଭାବିତ ଲୋକକୁ ଶୁଖଲା ଆଉ ରନ୍ଧା ଖାଇବାର ଦରବ ଦିଆଯିବା। କ୍ଷୟକ୍ଷତି ରିପୋର୍ଟ ଆସବାର ଉତରୁ ତୁର୍ତି କ୍ଷତି ଭରଣା ଦିଆଯିବା ବୋଲି ଶ୍ରୀ ପୂଜାରୀ କହିଛନ୍। ବିଭାଗୀୟ ଅଧିକାରୀମାନେ ଓଡ୍ରାଫ, ଏନଡିଆରଏଫ ଏବଂ ଫାୟାର ସର୍ଭିସେସର ସହଯୋଗରେ ଲୋକଙ୍କ ପାଖକୁ ଶୁଖିଲା ଖାଦ୍ୟ ମଧ୍ୟ ପହଞ୍ଚଉଛନ୍ତି। ବୟସ୍କ, ମହିଳା ଏ ସମସ୍ତଙ୍କ ପାଇଁ ମଧ୍ୟ ସ୍ୱତନ୍ତ୍ର ବ୍ୟବସ୍ଥା ହେଇଛି। ଡାକ୍ତରୀ ଟିମ୍ ମଧ୍ୟ ରିଲିଫ ସେଣ୍ଟର ମାନଙ୍କୁ ମଧ୍ୟ ଅଛନ୍ତି। ଯେଉଁମାନେ ବନ୍ୟା ସମୟରେ ଅସୁସ୍ଥ ହୋଇଛନ୍ତି, ତାଙ୍କର ଚିକିତ୍ସା କଥା ମଧ୍ୟ ସେମାନେ ବୁଝୁଛନ୍ତି। ପଶୁ ସମ୍ପଦ ପାଇଁ ମଧ୍ୟ 20ଟା ଜାଗାରେ ସ୍ୱତନ୍ତ୍ର ବ୍ୟବସ୍ଥା କରାଯାଇଛି ଏବଂ ଚାଉଳ, ଚୁଡ଼ା, ଗୁଡ଼ ଠାରୁ ଆରମ୍ଭ କରି ରୋଷେଇ ଖାଦ୍ୟ ମଧ୍ୟ ଲୋକଙ୍କୁ ପରିବେଷଣ ହେଉଛି। ବଏଡ୍ ଲାଗି ନୂଆପଡ଼ା ଜିଲ୍ଲାନ ଭିନ୍ ଭିନ୍ ଜାଗାନ ରାସ୍ତା ଧୁଇ ହେଇଯାଇଛେ। ଖଡ଼ିଆଲ ଡୁଆଝୋର ରାସ୍ତା ମରାମତି କାମ ପ୍ରଶାସନ ତରଫୁ ମୂଲ କରାଯାଇଛି। ଜିଲ୍ଲାର ନୂଆପଡ଼ା, କୋମନା, ବୋଡେନ, ଖଡ଼ିଆଲ ସହିତେ ଚାରଟା ବ୍ଲକର ନଅଟା ଗ୍ରାମ ପଞ୍ଚାୟତ ପ୍ରଭାବିତ ହେଇଛେ। 385 ଜଣକୁ ସୁରକ୍ଷିତ ସ୍ଥାନାନ୍ତର କରାଯାଇକରି ଛଅଟା ବନ୍ୟା ଆଶ୍ରୟସ୍ଥଳୀନ ରଖାଯାଇଛି। ବନ୍ୟା ସ୍ଥିତି ଆଉ ବଏଡ୍ ପାଏନ୍ର ମୁକାବିଲା ଲାଗି ଜଲ ସମ୍ପଦ ବିଭାଗ ତରଫୁ ଛଅ ଜଣ ବରିଷ୍ଠ ଅଧିକାରୀଙ୍କୁ ଦାୟିତ୍ୱ ଦିଆଯାଇଛି। ଭିନ୍ ଭିନ୍ ଜାଗାନ 24ଟା ଓଡ୍ରାଫ, ଛଅଟା ଏନଡିଆରଏଫ, 46ଟା ଅଗ୍ନିଶମ ବାହିନୀ ଦଲ ଉଦ୍ଧାର କାମଥି ଲାଗିଛନ୍। ସିଆଡ଼େ ଆଏବା 24 ଘଣ୍ଟା ଭିତରେ ଘଡ଼ଘଡ଼ି ସାଙ୍ଗେ ଜବର ବର୍ଷା ହେବା ବୋଲି ପଶ୍ଚିମ ଓଡ଼ିଶାର ବୌଦ୍ଧ ସହିତେ 18ଟା ଜିଲ୍ଲାକେ ସତର୍କ ସୂଚନା ଜାରି କରାଯାଇଛି। ଆଏବା 3 ଦିନ ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ଜବର ବର୍ଷା ହେବାର ସମ୍ଭାବନା ରହିଛି। ସିଆଡ଼େ ହୀରାକୁଦ ଜଲଭଣ୍ଡାର ଜଲସ୍ତର ଆଏଜ୍ ସଞ୍ଜର 6 ବଜେ ତକ୍ 625.15 ଫୁଟ ରହିଥିଲା। ଆଏଜ୍ ଦୁଇପହର ତକ୍ 14ଟା ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ା ଯାଉଥିବାର ବେଲେ ବେଲବୁଡ଼ାକେ ଆଉ ଆଠଟା ଗେଟ୍ ଖୁଲା ଯାଇକରି ଇହାଦେ 22ଟା ଗେଟ୍ ଦେଇକରି ପାଏନ୍ ଛଡ଼ା ଯାଉଛି। ବ୍ରିକ୍ସ ଭାରତ ଅଧ୍ୟକ୍ଷତାର ଶିକ୍ଷା କ୍ଷେତ୍ର ବୈଠକମାଲା ଆଏବା 5ନୁ 7 ତାରିଖ ତକ୍ ଭୁବନେଶ୍ୱରନ ହେବା। ଇତାକେ ନେଇକରି ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତାଥି ଲୋକସେବା ଭବନନ ଆଏଜ୍ ଗୁଟେ ବୈଠକ ହେଇଯାଇଛି। ବୈଠକଥି କାର୍ଯ୍ୟକ୍ରମର ସୁପରିଚାଳନା ଆଉ ସଫଳ ଆୟୋଜନକେ ନେଇକରି ଆଲୋଚନା କରାଯାଇଛି। ଇ ଶିକ୍ଷା କ୍ଷେତ୍ର ବୈଠକମାଲାଥି 11ଟା ବ୍ରିକ୍ସ ସଦସ୍ୟ ଦେଶର ଆଠ ଜଣ ଶିକ୍ଷା ମନ୍ତ୍ରୀଙ୍କର ସହିତେ 40 ଜଣ ବରିଷ୍ଠ ପଦାଧିକାରୀ, ଭାରତ ସରକାରଙ୍କର ପଦାଧିକାରୀ ଆର୍ ଅଲଗା ଅତିଥିମାନକୁ ମିଶେଇକରି ମୋଟ 200ନୁ ଏତକା ପ୍ରତିନିଧି ଭାଗ ନେବେ। ବ୍ରିକ୍ସ ଭାରତ ଅଧ୍ୟକ୍ଷତାର ଥିମ୍ ରହିଛେ ଜନକୈନ୍ଦ୍ରିକ ଆଉ ମାନବ କଲ୍ୟାଣ ପ୍ରାଥମିକତା ଦୃଷ୍ଟିଭଙ୍ଗୀକେ ଆଧାର କରିକରି ବିଶ୍ୱସ୍ତରୀୟ ଆହ୍ୱାନମାନଙ୍କର ମୁକାବିଲା ଲାଗି ସହନଶୀଳତା, ପାରସ୍ପରିକ ସହଯୋଗ ଆଉ ସ୍ଥାୟୀ ବିକାଶକେ ବରକଶ କରବାର। ଇନ ଜନେଇ ଦିଆଯାଇପାରେ ଯେ 2006 ମସିହାନୁ ଇ ବ୍ରିକ୍ସ ସମ୍ମିଳନୀ ଭିନ୍ ଭିନ୍ ରାଷ୍ଟ୍ରମାନକେ ହେଉଥିବାର ବେଲେ ଇ ବଛର ଭାରତନ ଇ ସମ୍ମିଳନୀ ହଉଛି। ଦେବଗଡ଼ ଜିଲ୍ଲାପାଳଙ୍କର ବିକାଶ ଭବନ ସମ୍ମିଳନୀ କକ୍ଷନ ମ୍ୟାଲେରିଆ ଆଉ ଡେଙ୍ଗୁକେ ନେଇକରି ଜିଲ୍ଲା ଟାସ୍କ ଫୋର୍ସ ବୈଠକ ହେଇଯାଇଛି। ବୈଠକଥି ଜିଲ୍ଲାପାଳ ଜିଲ୍ଲାନ ମ୍ୟାଲେରିଆ ଆଉ ଡେଙ୍ଗୁ ରୋଗ ଚିହ୍ନଟ ଆଉ ନିରାକରଣ କରବାର, ରୋଗ ଲାଗି ସତର୍କତା ଆଉ ସଚେତନତା ଉପରେ ଜୋର ଦେଇଥିଲେ। ଇତାର ସହିତ ଜାତୀୟ କୃମିନାଶକ ଦିବସ ପାଳନ ଲାଗି ଜିଲ୍ଲା ସ୍ତରୀୟ କମିଟି ବୈଠକ ଭିଲ୍ ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ହେଇଯାଇଛି। ଛୁଆମାନଙ୍କରନ ରକ୍ତହୀନତା କରାଉଥିବାର କୃମି ସମସ୍ୟାକେ ମୂଲୁ ନାଶ କରବାର ଲକ୍ଷ୍ୟଥି ଆଏବା 10 ତାରିଖନୁ ଇ ଦିବସ ପାଳନ କରାଯିବା। ଶେଷେ ମୁଖିଆ ଖବର ଫେର୍ ଘାଏ। ପିଏମ୍ କିଷାନ ସମ୍ମାନ ନିଧି ଯୋଜନାକେ ଆଉ 5 ବଛର ବଢ଼ାବା ଲାଗି କେନ୍ଦ୍ର କ୍ୟାବିନେଟର ନିଷ୍ପତ୍ତି। ରାଜ୍ୟର ଆଇନ ଶୃଙ୍ଖଳା ସ୍ଥିତି, ଶିଳ୍ପାୟନର ବିକାଶ ବାବଦେ ସ୍ୱରାଷ୍ଟ୍ର ମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା କଲେ ମୁଖ୍ୟମନ୍ତ୍ରୀ। ବଏଡ଼ ଲାଗି 15ଟା ଜିଲ୍ଲାର 7 ଲାଖନୁ ଏତକା ଲୋକ ହେଲେ ପ୍ରଭାବିତ। ହୀରାକୁଦ ଜଲଭଣ୍ଡାରନୁ 22ଟା ଗେଟ୍ ଦେଇକରି ଛଡ଼ାଯାଉଛେ ବଏଡ଼ ପାଏନ୍। ଆଉର୍ ଭୁବନେଶ୍ୱରନୁ ଆଏବା 5 ତାରିଖନୁ ମୂଲ ହେବା ବ୍ରିକ୍ସ ଭାରତ ଅଧ୍ୟକ୍ଷତା ଥି ଶିକ୍ଷା ସମ୍ମିଳନୀ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।